କହି ଯାଉଛେ ଠିକଣା ମୋର। ଆର୍ ଶୁଣୁଥିବ କଲେ କଲେ କହିଦେମି ଲାରେ ଗେଲେ ମାମୁଁ କେ ମୋର। ନା ସାଙ୍ଗେ ଦେମି ତତେ ଗୋ ମାମୁଁ ମୁଇଁ ମୋବାଇଲ ନମ୍ବର। ହଛିନା ଚକା ଦେଖି ବୁଲି ଆଇବ ମା ଆମରି ଘର। ଆଗୋ, ଆଗୋ, ଆଡଭାନ୍ସ ନେଇ ଯାଅ। ହଁ, ହଁ। କଲେ କଲେ ଅଛି। ଆଡ୍ରେସ ଦେମି ବୋଲେ ସିନା ଆଇବେ। ଓଏ। ମାମୁଁ ଗୋ। ଦେଇ ଦେ, ଦେଇ ଦେ। ହେ। ନା, ନେଇ ଯା। ସତେ କାଁ? ହଁ। ମାମୁଁ ଗୋ। ଓଏ। ନା କହ କହ ବୋଲି କେତେ ପଚାର। ନା ସାଙ୍ଗେ କହିଦଉଛେ ମୋବାଇଲ ନମ୍ବର। ନା କହ କହ ବୋଲି କେତେ ପଚାର। ନା ସାଙ୍ଗେ କହିଦଉଛେ ଠିକଣା ମୋର। ଶୁଣୁଥିବ କଲେ କଲେ କହିଦେମି ଲାରେ ଗେଲେ ମାମୁଁ ଗୋ ମୋର। ମାମୁଁ ଗୋ। ନା ସାଙ୍ଗେ ଦେମି ତତେ ଗୋ ମାମୁଁ ମୁଇଁ ମୋବାଇଲ ନମ୍ବର। ଆସିନା ଟଙ୍କା ଦେଖି ବୁଲି ଆଇବ ମା ଆମରି। ନାଇଁ ଯିବ ଭୁଲି ଗୋ ମୁଇଁ ରସ ଡୁମେର, ରସେ ରସା ଭରା ଗୋ ମୁଇଁ କୁଭା ମନ୍ଦାର। ନାଇଁ ଯିବ ଭୁଲି ଗୋ ମୁଇଁ ରସ ଡୁମେର, ରସେ ରସା ଭରା ଗୋ ମୁଇଁ କୁଭା ମନ୍ଦାର। ଶୁଣୁଥିବ କଲେ କଲେ କହିଦେମି ଲାରେ ଗେଲେ ମାମୁଁ ଗୋ ମୋର। ମାମୁଁ ଗୋ। ଓ! ବୁଲି ଆଇବ ତ? କେତେବେଲେ? ହଁ? ବେଲବୁଡ଼ା କେ ଗେଲା? ହେ। ନା ସାଙ୍ଗେ ଦେମି ତତେ ଗୋ ମାମୁଁ ଏ ମୁଇଁ ମୋବାଇଲ ନମ୍ବର। ଆସିନା ଟଙ୍କା ଦେଖି ବୁଲି ଆଇବ ମା ଆମରି ଘର। ଆସିନା ଟଙ୍କା ଦେଖି ବୁଲି ଆଇବ ମା ଆମରି ଘର। ମାମୁଁ ଗୋ, ମୋ ନାଁ ପଚାରିଥିଲ ନାଇଁ କାଁ? ଓଏ। ଆରେ ଗଜେନ୍ଦ୍ର ଅଟେ ଗୋ ନାଁଟା ମୋର, ବଡ଼ ପାହାଡ଼ରେ ଘର। ହେ ଗଜେନ୍ଦ୍ର ଅଟେ ଗୋ ନାଁଟା ମୋର, ବଡ଼ ପାହାଡ଼ରେ ଘର। ଥାନା ଅଟେ ରେଢ଼ାଖୋଲ ଗୋ ମାମୁଁ, ଜିଲ୍ଲା ଅଟେ ସମ୍ବଲପୁର। ଆର୍ ଗଜେନ୍ଦ୍ର ଅଟେ ଗୋ ନାଁଟା ମୋର, ବଡ଼ ପାହାଡ଼ରେ ଘର। ମୋର୍ ଥାନା ଅଟେ ରେଢ଼ାଖୋଲ ଗୋ ମାମୁଁ, ଜିଲ୍ଲା ଅଟେ ସମ୍ବଲପୁର। ଆର୍ 7077091255 ମୋର୍ ତ ନମ୍ବର, ମୋର୍ ତ ନମ୍ବର। ମାମୁଁ ଗୋ, ଫୋନ କରବ ତ? ହଁ? ଫୋନ କରବା କଥା। ହଏ, ହଏ। କେନ୍ ବତରେ କରମି ଏ ସୋର ବି ନେ। ହଁ? ହଁ। ନା ସାଙ୍ଗେ ଦେମି ତତେ ଗୋ ମାମୁଁ ମୁଇଁ ମୋବାଇଲ ନମ୍ବର। ଆସିନା ଟଙ୍କା ଦେଖି ବୁଲି ଆଇବ ମା। ଆସିନା ଟଙ୍କା ଦେଖି ବୁଲି ଆଇବ ମା ଆମରି ଘର। ମାମୁଁ ଗୋ, ମୋର୍ ନାଁ ହେଲା କି ନାଇଁ ଗୋ? ମୋର୍ ନାଁ ଗଜେନ୍ଦ୍ର ଗୋ ପିଲା, ବଡ଼ ବାହାଲେ ମୋର୍ ଘର୍, ମୋର୍ ଥାନା ରେଢ଼ାଖୋଲ ଗୋ ମାମୁଁ, ମୋର୍ ଜିଲ୍ଲା ସମ୍ବଲପୁର। ମୁଇଁ କେନ୍ଟା କହେମି ଯେ? ହେ ନାଗା ପଚରାନି। ମୁଇଁ କେନ୍ଟା କହେମି ଯେ? କେନ୍ଟା? ସଜେଇ ହେଇକରି। ହଁ। ଡାଲ ଶାଗ ଯେନେ ହଲଉଛୁ। ମାମୁଁ ଗୋ। ଏନ୍ତା ଏନ୍ତା ଯେନେ କରୁଛୁ। ହଁ। 10 ଟଙ୍କା ଯେନ୍ ଆଉଛେ, ହେଟା ପଚରଉଛେଁ। ସତେ କାଁ? ମାମୁଁ ଗୋ, ଇନଟା ପଚରଉଛ? ହଏ। ହେନ୍ତା କାଁ? ହେନ୍ତା ହେଲେ ମନ ଧ୍ୟାନ ଦେଇକରି ଶୁନ, ମୁଇଁ ନା କହିଦଉଛେଁ। ହଁ, କହିଦେ। ମାମୁଁ ଗୋ। ହଁ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ହେ ଆଜି ଜନ୍ମ ବୃତ୍ତାନ୍ତର କଥା ସବୁ କହେମି ଗୋ ପିଲା, ଖୁଲି କହେମି। କାଣା? କେନ୍ଟା? ଲାଜ ନାଇଁ ରକ୍ଷା, ମୋର୍ ନାଁ ଏକା ଖୁଲିକିନା କହେମି। ଖୁଲି ଖୁଲା କରି ଯେନ୍ ବୋଇଲୁ ନାଇଁ? ହଁ। ଖୁଲା କାଁ ବୋଲୁଥିଲୁ? ହେନ୍ତା ନାଇଁ ଗୋ ମାମୁଁ। ଖୁଲି ଖୁଲା କରି ବୋଇଲେ ମୁଇଁ ନାଇଁ ଧରି ପାରେ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଆଜି ଜନ୍ମ ବୃତ୍ତାନ୍ତର କଥା ସବୁ କହେମି ଗୋ ମାମୁଁ, ଖୁଲି କହେମି। ଖୁଲି ନେବ। ହଁ। ଦିଲ ଖୁଲି କରି କହେମି ବା। ହଏ। ଖୁଲି ଖୁଲା କହେମି। କଥା ବସେ କାଁ ହଉছে ରେ? ମାମୁଁ ଗୋ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ମାତା ଜଟିଲା, ପିତା ସେ ଭଦ୍ରସେନ ଗୋ, ପିତା ସେ ଭଦ୍ରସେନ। ଭାଇ ବହେନ ତିନିଟା ଆମେ ହେଇଛୁ ଜନମ। ଭାଇ ବହେନ ତିନିଟା ଆମେ ହେଇଛୁ ଜନମ। ମାତା ଜଟିଲା, ପିତା ସେ ଭଦ୍ରସେନ ଗୋ, ପିତା ସେ ଭଦ୍ରସେନ। ଭାଇ ବହେନ ତିନିଟା ଆମେ ହେଇଛୁ ଜନମ। ଭାଇ ବହେନ ତିନିଟା ଆମେ ହେଇଛୁ ଜନମ। ମାମୁଁ ଗୋ, ମାତା ଜଟିଲା, ପିତା ସେ ଭଦ୍ରସେନ ଗୋ, ପିତା ସେ ଭଦ୍ରସେନ। ଭାଇ ବହେନ ତିନିଟା ଆମେ ହେଇଛୁ ଜନମ। ଭାଇ ବହେନ ତିନିଟା ଆମେ ହେଇଛୁ ଜନମ। ମାତା ଜଟିଲା, ପିତା ସେ ଭଦ୍ରସେନ ଗୋ, ପିତା ସେ ଭଦ୍ରସେନ। ଭାଇ ବହେନ ତିନିଟା ଆମେ ହେଇଛୁ ଜନମ। ଭାଇ ବହେନ ତିନିଟା ଆମେ ହେଇଛୁ ଜନମ। ତାର ପହଲା ହେଲା ଯଶୋଦା ଗୋ, ସେ ବଡ଼କା ନାନୀ ଗୋ ମାମୁଁ, ସେ ବଡ଼କା ନାନୀ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ବହୁ ରାଧିକା, ଦାଦା ସେ ଚନ୍ଦ୍ରବୀର ଗୋ, ଦାଦା ସେ ଚନ୍ଦ୍ରବୀର। ସବୁବେଲେ ଗାଈ ଗୁଟେ କରିଛେ ଘରେ, ସବୁବେଲେ ଗାଈ ଗୁଟେ କରିଛେ ଘରେ। ବହୁରା ବିକା ଦାଦା, ସେ ଚନ୍ଦ୍ର ବୀର ଗୋ ଦାଦା, ସେ ଚନ୍ଦ୍ର ବୀର। ସବୁବେଲେ ଗାଈ ଗୁଟେ କରିଛେ ଘର, ସବୁବେଲେ ଗାଈ ଗୁଟେ କରିଛେ ଘର। ଆର୍ ମୋର୍ ନାମ କୁଟିଲା ବିପି ଲେଖିଛେ ଜାନି ଗୋ, ବିପି ଲେଖିଛେ ଜାନି। ଶୁନ୍ ଗୋ, ଶୁନ୍ ଗୋ, ଶୁନ୍ ଗୋ, ମୋର ଜନ୍ମ କାହାଣୀ। ଆଜି ଜନ୍ମ ବୃତ୍ତାନ୍ତର କଥା ସବୁ କହେମି ଗୋ ପିଲେ, ଖୁଲି କହେମି। ଶୁନ୍ ଗୋ, ଶୁନ୍ ଗୋ, ଶୁନ୍ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ମନା ହେଲା କି ନାଇଁ ଗୋ? ହେବାଟା ହେଲା ରେ ମା। ହେଲା ବୋଇଲେ ତମେ ଯେନ୍ତା